ບວດໄດ້ 7 ມື້ນະ ບວດວັນທີ 31 ບວດວັນທີ 30 ມົກກະລາຄົມ 2531 7 ມື້ ນັບໄປຈາກຫັ້ນ 7 ມື້ ພະເດດພະຄຸນຫຼວງຕາ ແຕ່ກີ້ບໍ່ໄດ້ເອີ້ນເພິ່ນຫຼວງຕາ ເອີ້ນເພິ່ນອາຈານນະ ເອີ້ນເພິ່ນອາຈານ ເພິ່ນວ່າໄປ ພາໄປເຂົ້າກຳວ່າຊັ້ນ ໄປເຂົ້າກຳໃສນໍວ່າຊັ້ນ ໄປເຂົ້າກຳວັດພິດວ່າຊັ້ນ ເພິ່ນວ່າ ໃນຊ່ວງນັ້ນ ກ່ອນ ມັນເປັນໜ້າໜາວເນາະ ນີ້ລະ ເດືອນນີ້ລະ ເປັນໜ້າໜາວ ໜາວ ໜາວເດ້ ປີນັ້ນມີຄວາມຮູ້ສຶກວ່າໜາວ ໜາວຄືກັນກັບຫວ່າງ 3-4 ມື້ທີ່ຜ່ານມາ ຫຼວງຕາວ່າ ໄປ ຊິພາໄປເຂົ້າກຳ ກໍໄປນຳເພິ່ນ ໄປເຫັນວັດພິດຄັ້ງແລກນະ ໄປກາບຫຼວງພໍ່ ຕື່ນມື້ໃໝ່ມາເພິ່ນກະພາເຂົ້າກຳ ເພິ່ນກະບອກວ່າເພິ່ນພາເຮັດຫຍັງເຮັດນຳເພິ່ນ ແລ້ວກະເພິ່ນກະມີວາງກົດລະບຽບກະຕິກາໄວ້ ຕື່ນຕີ 3 ເຄິ່ງ ທຳວັດຕີ 4 ແຕ່ວ່າໄປເຂົ້າກຳວິວັດພິດໃນຊ່ວງນັ້ນ ຜູ້ເຂົ້າບໍລິວານນີ້ເພິ່ນບໍ່ໃຫ້ໄປທຳວັດ ຈຳໄດ້ຢູ່ ໃນຕອນເຊົ້າຫັ້ນນະ ຕອນເຊົ້າເພິ່ນໃຫ້ເດີນຈົງກົມນະ ແຕ່ວ່າລຸກມາເບິດເດ້ ຕື່ນເບິດ ອັນນັ້ນໄວ້ ໄປເປັນຮ້ອຍພຸ້ນນະ ຊ່ວງເປັນຮ້ອຍ ລຸກມາກໍເດີນຈົງກົມ ກໍມີຫົວໜ້າເພິ່ນພານຳເດີນຈົງກົມ ທັງຄູບາອາຈານ ທັງປະລິຍັດ ທັງນີ້ ເພິ່ນກໍທຳວັດສວດມົນຢູ່ທາງພຸ້ນ ທາງພີ້ກໍເດີນ ບໍ່ໄດ້ເກັບວັດເດ້ ເມື່ອກີ້ບໍ່ໄດ້ເກັບວັດ ເດີນຈົງກົມ ນັ່ງພາວະນາ ໄດ້ເວລາພຸ້ນແຫຼະ ຈົນຮອດໄດ້ເວລາສັນຈັ່ງຊັ້ນ ຍາມມື້ແລງຈັ່ງໄປທຳວັດຮ່ວມກັນ ຟັງທຳວັດແລ້ວ ທຸ່ມ 1 ຫຼວງພໍ່ກໍຟັງທຳມະຫຼວງພໍ່ ຫຼວງພໍ່ຍາຍທຳມະ ເດີນຈົງກົມ ນັ່ງພາວະນາ ຈົນຮອດ 4 ທຸ່ມຈັ່ງແຜ່ເມດຕາ ແຕ່ກ່ອນຊິເຮັດຢູ່ຈັ່ງຊັ້ນຕະຫຼອດນະ ບໍ່ໄດ້ເກັບວັດ ວ່າຊັ້ນໄປ ບາດນີ້ຢູ່ມາ ມີຄູບາອາຈານເພິ່ນມານີ້ ເພິ່ນມາກາງເວັນ ເພິ່ນຊິມາຖວາຍເພນມາ ຫຼືວ່າເພິ່ນມາທຸລະຫາຫຼວງພໍ່ຫັ້ນນະ ຕ້ອງຮັບບອກວັດເດ້ ຕ້ອງມາຮັບບອກວັດ ແລ້ວກໍພະທີ່ເຂົ້າກຳທຸກຮູບນີ້ ຕ້ອງລວມກັນບອກວັດ ເພາະວ່າມື້ນັ້ນມີຄູບາອາຈານມາສາມເທື່ອກໍບອກສາມເທື່ອ ມາສີ່ເທື່ອກໍບອກສີ່ເທື່ອ ອັນຕໍ່ໄປ ກຳລັງເດີນຈົງກົມມາ ມັນຊິຕີລະຄັງແປ້ງແປ້ງ ອ້າວ ບອກວັດ ລາງເທື່ອກຳລັງນັ່ງຢູ່ນີ້ ຂຶ້ນລະຄັງແປ້ງແປ້ງ ບອກວັດ ແຕ່ວ່າຄິດຮອດ ວ່າສະໄໝຄິດຮອດເດ້ ຄິດພໍ້ນະ ມັນຕື່ນເຕັ້ນດີເດ້ ຕື່ນເຕັ້ນດີນະ ລາງເທື່ອກໍຕ້ອງລະວັງ ເພິ່ນວ່າຕ້ອງລະວັງ ລາງເທື່ອມັນເຜີເນາະ ມັນເຜີຈັ່ງຊີ້ນະ ມາບອກວັດບໍ່ທັນໝູ່ໄປນຳນີ້ ໂອ້ຍ ມາທີຫຼັງໝູ່ນີ້ ຮູ້ສຶກວ່າເປັນຈັ່ງໃດລະ ສາຍຕາທັງຮ້ອຍເນາະ ສາຍຕາພະ 100 ສາຍຕາ 200 ນີ້ແມ່ນບໍ່ ເບິ່ງເຮົາຜູ້ດຽວຊັ້ນນະ ໂອ້ ມັນ ອັນນັ້ນກໍຕ້ອງຕື່ນເຕັ້ນດີ ວ່າຕໍ່ໄປ ໃນຊ່ວງນັ້ນ ແຕ່ກ່ອນຫຼວງພໍ່ເພິ່ນຊິບໍ່ໃຫ້ເກັບວັດ ເພິ່ນບໍ່ໃຫ້ເກັບວັດ ມາຢູ່ວັດເກົ່າກໍບໍ່ໄດ້ເກັບວັດເດ້ ແລກໆ ມາເກັບຊ່ວງໃດ ຊ່ວງ ພ.ສ. 40 ພີ້ບໍ ພະຄູພາວະນາໄປບວດນຳພີ້ບໍ ຈັ່ງເກັບ ແຕ່ກີ້ກໍບໍ່ໄດ້ເກັບເດ້ ບໍ່ໄດ້ເກັບນະ ແຕ່ວ່າກໍດີ ດີຢ່າງໜຶ່ງຄືມັນຕື່ນເຕັ້ນດີນະ ມັນຕື່ນຕົວຕະຫຼອດເດ້ ຊິໄປເຜີບໍ່ໄດ້ນະ ໄປເຜີບໍ່ໄດ້ ໄປເຜີໝູ່ໄປນຳນີ້ກໍ ມັນກໍອັນນີ້ໂລດນະ ແຕ່ວ່ານີ້ຄືພໍ່ໄປ 10 ມື້ນະ 10 ມື້ ບວດໃໝ່ໆເນາະ ໜາວໆ ໄປເດີນ ເພິ່ນກໍພາເດີນ ຂວາຍ່າງໜໍ ຊ້າຍຍ່າງໜໍ ເພິ່ນກໍເຮັດນຳເພິ່ນລະ ນັ່ງພອງໜໍຍຸບໜໍ ສາມມື້ນະໄປ ສາມມື້ແລກນີ້ ບໍ່ຮູ້ທີບຫຍັງ ສາມມື້ແລກ ແລ້ວກະມັນເປັນຈັ່ງໃດລະ? ປານແນວເອົາຄົນດິບໆໄປເນາະ ມັນຫງຸດຫງິດນີ້ ຈັກມັນເປັນແນວໃດ ຄຳວ່າຫງຸດຫງິດອະທິບາຍບໍ່ຖືກ ມັນບໍ່ທັນໃຈເຈົ້າຂອງຫັ້ນນະ. ບັດຫາຂຶ້ນມານັດ ເພິ່ນວ່າ ເອົາ ໄປຂຶ້ນມານັດ ກໍເວົ້ານຳເພິ່ນແຫຼະ ເພິ່ນພາເວົ້າຫຍັງເວົ້ານຳເພິ່ນ ຫຍັງນຳເພິ່ນ ເຫັນເບິດ. ແຕ່ວ່າມື້ຂຶ້ນມານັດ ມາມື້ທີສອງນະ ເອົ້າ ມັນຄືຈັ່ງພໍຢູ່ນະ ໜາວໆ ມັນແປກຢູ່ວ່າ ນ້ຳໝອກຕົກລົງ ແລ້ວກໍອາກາດໜາວໆ ລົມເຢັນໆນີ້ ຜ້າຄຸມ ມັນບໍ່ມີຜ້າຄຸມໜາຄືຊຸມື້ນີ້ເດ້ ຜ້າຄຸມບາງໆນະ ຜ້າບາງໆ ແລ້ວກໍບໍ່ມີດອກ ຜ້າເບື້ອງກັນ ອັງສະກັນໜາວ ຜ້ານີ້ບໍ່ມີ ມີແຕ່ອັງສະທຳມະດາ ແລ້ວກໍບໍ່ໄດ້ຕຸ້ມ ບໍ່ໄດ້ຫຍັງນີ້ ກໍຫົ່ມຜ້າຜືນດຽວນະ. ເພິ່ນພາເດີນ ເດີນ ຂວາຍ່າງໜໍ ຊ້າຍຍ່າງໜໍ ມັນບໍ່ໜາວແໝ ຮ້ອນກໍບໍ່ຮ້ອນ ໜາວກໍບໍ່ໜາວ ຮູ້ສຶກວ່າມັນອຸ່ນເດ້. ເອົ້າ ປົກກະຕິນີ້ອາກາດເຢັນປານນັ້ນນະ ແຕ່ສະໄໝເປັນໂຍມເນາະ ຈັກເປັນເທົ່າໃດໂຕແລ້ວ ຈັກຜ້າຕຸ້ມເທົ່າໃດຕຸ້ມແມ່ນບໍ່ ມັນກໍຍັງບໍ່ອຸ່ນນະ ແຕ່ວ່າມີຄວາມຮູ້ສຶກວ່າມັນບໍ່ໜາວ ມັນອຸ່ນໆນັ້ນນະ. ມາຄິດເບິ່ງ ຂະໜາດຜ້າບາງໆ ຜ້າຈີວອນບາງໆ ຜືນດຽວນີ້ ເຮົາຫົ່ມມັນຄືອຸ່ນວ່າຊັ້ນ. ຂະໜາດອາກາດ ໝູ່ເຂົາເຈົ້າຕຸ້ມເດ້ ແຕ່ອາດຕະມາອຸ່ນໆນັ້ນນະ. ມັນກໍແປກຢູ່ນະ. ຢູ່ ເພິ່ນກໍພາເຮັດຈົນວ່າອອກອະພານມາ ກໍມາຢູ່ວັດບໍ່ ຫຼວງຕາເພິ່ນກໍພາໄປເຂົ້າບ່ອນຫັ້ນບ່ອນນີ້ ຈັກໄປໃສແດ່ ຈົນຈຳບໍ່ໄດ້ເນາະ ຜ່ານມາຫຼາຍປີລະ ແລກໆກັນນະ ຈົນສຸດທ້າຍຍັງໄປຢູ່ຈຳພັນສາ ປີ 2531 ໄປຈຳພັນສາຢູ່ວັດພິດ ພັນສາໜຶ່ງ. ຈາກນັ້ນມາກໍໄປແຕ່ໜ້ານອກພັນສາ ບາດໄປແຕ່ໜ້ານອກພັນສາ ກໍເລີຍມາຮຽນ ຢາກຮຽນນະ ຢາກຮູ້ຈັກພາສາບາລີ ຢາກໄດ້ມະຫາ ເວົ້າງ່າຍໆ ກະສຸດຊິໄດ້ ໂອ້ຍ ຈັ່ງແມ່ນລຳບາກເດີ. ເວົ້າພື້ນ ບໍ່ວ່າອັນການຮຽນນະ ເວົ້າພື້ນກັບຕົວກັບຜົມອາດຕະມານີ້ ຍາກເດ້ ບໍ່ແມ່ນງ່າຍນະ. ວ່າແມ່ນຍາກກວ່າໝູ່ນະໄປ ຮຽນຊ້າກວ່າໝູ່. ເພິ່ນຈັດ ຫຼວງພໍ່ໃຫ້ຈັດຢູ່ຫ້ອງທີສອງພຸ້ນ ຫ້ອງແລກເພິ່ນເອົາແຕ່ຫົວກະທິໄວ້ ຫ້ອງທີສອງນີ້ກໍຄືຕາມກະເຍີມນະ ຕາມກະເຍີມ. ກໍອົດທົນເອົານະ. ທ່ອງ ໂອ້ຍ ໄດ້ໜ້າລືມຫຼັງ ໄດ້ວ່າແມ່ນໄດ້ຄັກແລ້ວເດ້ ໜ້ານີ້ ໄປເອົາໜ້າໃໝ່ ຊິມາທວນໜ້າເກົ່ານີ້ກໍລືມລະ. ຈັ່ງແມ່ນມັນຈຳຍາກວ່າຊັ້ນດອກ. ໂຕທີ່ອຸປະສັກທີ່ມັນມາຂັດຂວາງໃນການຮຽນໜັງສືນີ້ກໍຄືຄວາມງ່ວງ. ສຸດຍອດນະ. ຈົນກະຜົມອາດຕະມາວ່າ ຜູ້ໃດກໍຄືຊິບໍ່ຄືອາດຕະມານະ ເລື່ອງຄວາມງ່ວງນີ້ນະ. ວ່າແຕ່ຈັບໜັງສືຂຶ້ນ ຢານອນຫຼັບກໍບໍ່ປານນະ ຄືມັນກ່ອມໄປໂລດເດ້ ມັນກ່ອມ ມັນຊິກ່ອມໄປເລີຍນະ. ບາດນີ້ປະຕິບັດກໍຄືກັນ ອັນດັບຕົ້ນໆກໍຄືຄວາມງ່ວງ. ຈັກຊິເຮັດຈັ່ງໃດ ເພິ່ນວ່າໃຫ້ເຮັດຈັ່ງຊັ້ນຈັ່ງຊີ້ ອ່ານໃນປະຫວັດຂອງພະໂມກຄັນລານະ ກໍເຮັດຕາມຢູ່ເດ້ ແຕ່ວ່າກໍ ໂອ້ຍ ມັນທຳມະດາ ອັນນີ້ຄວາມງ່ວງເຫງົາຫາວນອນນີ້ເປັນອຸປະສັກຂະໜາດເດ້. ແກ້ຈັ່ງໃດ ກໍອາໄສວ່າຍ່າງ ມັນງ່ວງກໍສູ້ນະ ງ່ວງກໍມັນງ່ວງ ງ່ວງກໍສູ້. ກຳລັງນັ່ງ ເພາະນີ້ມັນງ່ວງ ຕ້ອງລຸກນະ ແຕ່ຄັນເຜີມັນບໍ່ໄດ້ເດ້ ເຜີ ຄັນຄໍຕົກນີ້ກໍໄດ້ຍິນສຽງໂລດນະ ສຽງຫຍັງ ສຽງອັນດຽວແຫຼະ ສຽງໂກນ ຄັນຄໍຕົກນີ້ໂກນໂລດນະ. ຂໍຢ່າງດຽວວ່າ ມັນຊິງ່ວງປານໃດນີ້ ກໍຢ່າໃຫ້ມັນລົງແນວນີ້ເດີ້. ຄັນລົງແນວນີ້ ມິດຈັດນະ. ຄັນລົງແນວນີ້ມັນຊິອອກ ມັນເປັນຈັ່ງໃດ ມັນລົມໝົດເລີຍເນາະ ມັນກໍເລີຍອັນນີ້ນະ. ຈັ່ງວ່າສູ້ ສູ້ມາ ແຕ່ວ່າກໍອາໄສນີ້ແຫຼະ ອາໄສໄປເຂົ້າກຳບ່ອຍໆ ໃນຊ່ວງຈາກພັນສາ 1 ຈົນຮອດພັນສາ 20 ໄດ້ເຂົ້າຕະຫຼອດຢູ່ນະ. ຈາກກັນມາບໍ່ຄ່ອຍໄດ້ເຂົ້າເດ້ນີ້ນະ ມາຢູ່ປະຕິຮູບນີ້ ກະຫ່າງໆ ມັນເອົາໄວ້ເນາະ ມັນກະດ້ວຍຫຼາຍຢ່າງຫັ້ນນະ. ອັນຊິໄປເຂົ້າຕະຫຼອດ ຫຼືວ່າໄປເຂົ້າດົນໆ ກໍຕ້ອງ ໂອ້ ຕ້ອງວາງແຜນໄວ້ອີ່ຫຼີເນາະ. ແຕ່ກ່ອນບໍ່ທັນໄດ້ມີຄວາມຮັບຜິດຊອບອີ່ຫຍັງເນາະ ອັນໃດກໍຫຼວງຕາເພິ່ນຮັບເບິດ ເພິ່ນສະບາຍຫັ້ນນະ. ແຕ່ວ່ານີ້ເວົ້າໃຫ້ຄູບາອາຈານຟັງເດີ້ ຄູບາອາຈານຜູ້ໃດຍັງບໍ່ທັນໄດ້ມີພາລະ ບໍ່ທັນໄດ້ມີໜ້າທີ່ອັນໃດ ເວົ້າງ່າຍໆວ່າ ຍັງບໍ່ທັນໄດ້ເປັນເຈົ້າອາວາດ ບໍ່ທັນໄດ້ເປັນຜູ້ຊ່ອຍເຈົ້າອາວາດ ບໍ່ທັນໄດ້ມີໜ້າທີ່ຮັບພາລະທຸລະໃນການບໍລິຫານ ເອົາເຕັມທີ່ໂລດຄັບ ເອົາເຕັມທີ່ໂລດ ເພາະວ່າຄູບາອາຈານ ໂດຍສະເພາະພະເດດພະຄຸນຫຼວງຕາ ເພິ່ນເມດຕາ ໃນພາກປະຕິບັດນີ້ເພິ່ນເອົາໃຫ້ເຕັມທີ່ໂລດ. ຄູບາອາຈານຮູບໃດຍັງບໍ່ທັນໄດ້ມີພາລະທຸລະອັນໃດນີ້ ຖືວ່າເປັນໂຊກດີແລ້ວຄັບ ໂຊກດີ. ເຮັດເອົາເຕັມທີ່ ໃນຂະນະທີ່ເຮົາຍັງມີຮ່າງກາຍ ຍັງສຸຂະພາບຮ່າງກາຍຍັງແຂງແຮງ ຍັງສູ້ໄດ້ ເຖິງວ່າມັນຊິເມື່ອຍບາງຄັ້ງ ຫຼືມັນຊິງ່ວງ ມັນຊິທໍ້ແທ້ບາງຄັ້ງບາງການ ບາງປະການບາງເທື່ອ ເຮົາກໍສາມາດທີ່ຈະສູ້ໄດ້ຢູ່ ເພາະວ່າໜຶ່ງ ຮ່າງກາຍເຮົາຍັງແຂງແຮງນະ ສຸຂະພາບຮ່າງກາຍເຮົາຍັງບອກໄດ້ວ່າຊັ້ນໄປ. ແຕ່ວ່າຄັນອາຍຸເຖົ້າໄປ ເຖົ້າໄປ 50 60 ຂຶ້ນນີ້ ຜິດປົກກະຕິເດ້. ນີ້ ເອົາ ບໍ່ໄດ້ເວົ້າຜູ້ອື່ນເດ້ນີ້ ເວົ້າຕົວກັບຜົມກັບອາດຕະມາ ອັນອາດຕະມາພາບນີ້. ປີນີ້ຂຶ້ນເລກ 6 ແລ້ວເດ້ນີ້ ຮູ້ສຶກວ່າຜິດປົກກະຕິນະ ຂຶ້ນເລກ 6 ນີ້ ເປັນຫຍັງ? ເຢັນນີ້ນັ່ງທຳວັດແລງ ທຳວັດຕອນແລງ ໄດ້ນັ່ງເກົ້າอี้ແລ້ວເດ້ ບໍ່ແລ້ວຫັ້ນນະ. ຄັນໄປນັ່ງທຳມະດາ ນັ່ງພັບພຽບ ນັ່ງກະຍົງເທົ້າທຳມະດານີ້ບໍ່ຈົບ ມັນຕ້ອງໄປບໍ່ຈົບ ຕ້ອງໄດ້ພິກຫັ້ນນະ. ດຽວນີ້ກໍເລີຍໄດ້ນັ່ງເກົ້າອີ້ແລ້ວ ມັນຕ້ອງໄປນັ່ງເກົ້າອີ້ແລ້ວເດ້ ເພື່ອວ່າມັນປວດ ປວດແລ້ວມັນອົດບໍ່ໄດ້ຄືເກົ່າຫັ້ນນະ ມັນອົດບໍ່ໄດ້ຄືເກົ່າ ບໍ່ຄືແຕ່ກີ້ເດ້ ແຕ່ກີ້ມັນຍັງອົດໄດ້ ຕັ້ງແຕ່ຊ່ວງ 40 ປີຂຶ້ນໄປ ມັນຍັງທົນໄດ້ຢູ່ນັ້ນນະ ປວດປານໃດກໍຍັງທົນໄດ້ຢູ່. ແຕ່ວ່າໂດຍສະເພາະອັດຕະພາບຮ່າງກາຍຂອງເຮົານີ້ມັນເຖົ້າມານຳເນາະ ມັນເວົ້າຢູ່ ມັນບອກບໍ່ຟັງເດ້ບາດນີ້ ທັງໆທີ່ໃຈນີ້ຢາກຈະທຳໃຫ້ມັນໄດ້ຢູ່ ແຕ່ວ່າຮ່າງກາຍມັນບໍ່ໄປຕາມທີ່ໃຈເຮົາຕ້ອງການ. ສະນັ້ນ ຄູບາອາຈານ ຫຼວງພີ່ເນາະ ຫຼວງພີ່ ຫຼວງນ້າ ຜູ້ອາຍຸຍັງນ້ອຍໆ ຜູ້ຍັງຮ່າງກາຍຍັງແຂງແຮງ ເອົາເຕັມທີ່ໂລດ ຖືວ່າເປັນໂອກາດດີຂອງເຮົາລະຄັບ. ເອົາມັນເຕັມທີ່ໂລດ ເຮັດຈົນສຸດຄວາມສາມາດຂອງເຮົາພຸ້ນແຫຼະ ເພາະວ່າໂລກໄພໄຂ້ເຈັບ ມັນກໍຍັງບໍ່ທັນໄດ້ມາບຽດບຽນ ຄວາມແກ່ ຄວາມຊະລາພາບ ກໍຍັງບໍ່ທັນໄດ້ປາກົດຂຶ້ນຊັດເຈນ ເຮົາກໍ ລີບຂົນຂວາຍເອົາ ເພາະວ່າມັນບໍ່ແນ່ນອນເນາະ ຄືວ່າມື້ນີ້ເຮົາຍັງມີຊີວິດຢູ່ ມື້ອື່ນ ມື້ຮື ມື້ຕໍ່ໄປ ເດືອນຕໍ່ໄປ ປີຕໍ່ໄປ ເຮົາກໍບໍ່ຮູ້ຈັກວ່າຄວາມເຈັບ ຄວາມປ່ວຍ ໂລກໄພໄຂ້ເຈັບ ມັນຈັກຊິມາຮອດມື້ໃດເດ້. ສະ ະນັ້ນເພິ່ນຈຶ່ງວ່າບໍ່ໃຫ້ປະໝາດນະ ບໍ່ໃຫ້ປະໝາດ ເພາະວ່າເຮົາຊິປະໝາດບໍ່ໄດ້ ຢ່າງທີ່ເຮົາເຫັນນັ້ນແຫຼະ ຢ່າງທີ່ເຮົາເຫັນ ຢ່າງທີ່ເຮົາໄດ້ຮູ້ໄດ້ຍິນ ເຫັນບໍ່? ຄືຈັ່ງມື້ນີ້ເຂົາເຈົ້າຂ່າວມາ ເຫັນບໍ່? ນັ່ງລົດໄຟໄປດີໆ